ዕለቱን ተነስታለች ለሚሉት አድርሱልኝ። ነገረ ማርያም ዘፍልሰታ ለእግዝእትነ ቅድስት ድንግል ማርያም ሁለተኛው ክፍል። ወሶበ ሞተት እግዝእትነ ማርያም አኮ ውስተ ምድር ዘተቀብረት አላ መሰጣ መልአክ እምዓራታ ዘቦቱ ይጸውርዋ ምስለ ዮሐንስ ፍቁረ እግዚአብሔር ወአብጽሓ ውስተ ገነት ህየ ተቀብረት ታሕተ ዕፀ ሕይወት። ወዮሐንስ ተጽዕነ በደመና ወበጽሐ ኢየሩሳሌም ኀበ አኀዊሁ ወነበሩ በላህየ ዐቢይ ወበጾም ዘምሉእ ትሕርምተ። እምአመ ሞተት እስከ ዛቲ ዕለት እምድኅረ ጾሙ 207 ዕለተ ወበሰናብት ኢጾሙ ባሕቱ ኀበ ተኈለቀ ሎሙ እስመ ምሉእ ሀሎ ውስተ ልቦሙ። ወእምዝ ከመ ዮም አሜሃ በዛቲ ዕለት መጽአ ኀቤሃ እግዚእነ ኢየሱስ ክርስቶስ እንዘ ይነብር ዲበ ደመና ብሩህ ወኵሎሙ ኃይለ ሰማያት ወምድር እንዘ ይባርክዎ ወምስሌሁ ኵሎሙ ጻድቃን ወሰማዕት ወማኅበረ ነቢያት ወበየማኑ ይሰክብ በድና ለእግዝእትነ ማርያም ወነፍሳ ውስተ ሕፅኑ። ወበጽሐ ኀበ ሀለዉ አርዳኢሁ ጉቡኣነ ውስተ ኢየሩሳሌም ወቶማስሰ ኢሀሎ ምስሌሆሙ። ወይቤሎሙ ሰላም ለክሙ ኦ አርድእትየ ኢትፍርሁ በእንተ ዘኮነ ላዕሌክሙ እምአይሁድ ኒቆላውያን እስመ ኢኮንኩ መስተቀይመ ኢትፍርሁኬ ንዑ ግንዙ ሥጋሃ ለወላዲትየ ወቅብርዋ ከመ ኵሉ ሰብእ ወአነ አዐርግ ሥጋሃ ለወላዲትየ ወነፍሳ ውስተ ገነት ወይከውን በረከታ ላዕለ ኵልክሙ አሜን። ወሶበ ሰምዑ ሐዋርያት ዘንተ ነገረ ወሀቡ ስብሐተ ለዕበዩ ወነሥኡ ሥጋሃ ወገነዝዋ በስብሐት ወበማሕሌት ወኮነ ዐቢይ ግርማ ውስተ ቤተልሔም ኀበ ተገንዘት እመ እግዚአ ኵሉ ፍጥረት ወአኀዙ ይሰብሑ በበልሳናቲሆሙ ቅድስናሃ ለእግዝእትነ ማርያም። ኪሩቤል ቀዳማውያን ጾታ፣ ሱራፌል ዳግም ጾታ፣ አጋእዝት ሠላስ ጾታ፣ መኳንንት ራብዕ ጾታ፣ ኃይላት ኃምስ ጾታ፣ ሥልጣናት ሳድስ ጾታ፣ ረበዋት ሳብዕ ጾታ፣ አርባብ ሳምን ጾታ፣ ሊቃናት ታስዕ ጾታ። ዘውእቶሙ አእላፈ አእላፋት መላእክት ወትእልፊተ አእላፋት መላእክት ኢይበጽሕ ውስተ ኍልቈ መንፈቆሙ ነጠብጣበ ዝናም ዘዘዚአሁ ግርማሆሙ ወለለ አሐዱ አሐዱ ያነክር ራእየ ቢጹ። ከማሁ ደቂቀ አዳም በበጾታሆሙ ነቢያት በበጾታሆሙ ሰማዕታት በበጾታሆሙ ጻድቃን በበጾታሆሙ ካህናት በበጾታሆሙ ሕፃናት በበጾታሆሙ ደናግል በበጾታሆሙ አንስት ቅዱሳት በበጾታሆን ሕዝብ በበጾታሆሙ መንፈሳውያን በበጾታሆሙ የሐልዩ እንዘ ይብሉ ተንሥእ እግዚኦ ውስተ ዕረፍትከ አንተ ወታቦተ መቅደስከ። ወመንፈሳውያን ይበክዩ በማሕሌት እንዘ ይብሉ ወላዲተ ሕይወት ጥዕመቶ ለሞት ወመልአ ቤተ ጢሰ ዕጣን ከመ ጊሜ ወገልበበ ሰማየ ወደምፀ ስብሐት እምነግህ እስከ ሰርክ። ወሶበ ኮነ ጊዜ ሰርክ ተክህነ ሎሙ እግዚእነ ወገብረ ቅዳሴ ላዕለ ሥጋሃ ለወላዲቱ ወመጠዎሙ እምሥጋሁ ቅዱስ ወእምደሙ ክቡር ለእለ ቀበርዋ ለቅድስት ቅድመ ቤተልሔም። ወአተዉ አርዳኢሁ ውስተ አብያቲሆሙ ወአንሥኣ አመ ሣልስት ዕለት እግዚእነ ለወላዲቱ ወሶጠ ነፍሳ ውስተ ሥጋሃ ወአዕረጋ ምስሌሁ መልዕልተ ሠለስቱ ሰማያት ወአንበራ ህየ ውስተ ኢየሩሳሌም ሰማያዊት ለታቦተ አምላከ እስራኤል። ወኵሉ ፍጥረት ይሴብሕዋ እንዘ ይብሉ አተወት ጽዮን ውስተ መካና ለዓለመ ዓለም አሜን። ወእንዘ ይመጽእ ቶማስ እምሀገረ ህንደኬ ተጽዒኖ በደመና ምስለ ሠለስቱ አርድእቱ ረከባ ለእግዝእትነ ማርያም እንዘ ተዐርግ ሰማየ በደመና አየር። ወይቤላ ቶማስ እፎ ኮንኪ? ወትቤሎ ኮንኩ በድነ ወገነዙኒ አኀዊከ ወቀበሩኒ ወናሁ አንሥአኒ መምህርከ ወአዕረገኒ ውስተ ሀገሩ በከመ ትሬኢ እምአመ ሞትኩ እስከ 6 አውራኅ ወ26 ዕለት ነበርኩ ውስተ ገነት ወዮምሰ ተገነዝኩ በእደ አኀዊከ ወተቀበርኩ ወተንሣእኩ አመ ሣልስት ዕለት ወዕርገትየኒ ሰማያተ በዛቲ ዕለት በከመ ትሬኢ። ወይቤላ ቶማስ ኀበ ግንዘትኪ መጽአኑ ወልድኪ? ወትቤሎ እወ በቅድሜሁ ተገነዝኩ ወበቅድመ መላእክቲሁ ወሰብሑ ኵሉ ፍጥረት በእንቲአየ ወሰብሐኒ ዋሕድየ እምሰረገላሁ ዘያንበለብል ተዓጽፈ ልብሰ ክህነት ወገብረ ቅዳሴ ቁርባን በላዕለ ሥጋየ ወመጠዎሙ እምሥጋሁ ወእምደሙ በከመ መጠወክሙ አሜሃ በዕለተ ሐሙስ። ወአሜሃ ገብረ ዘንተ በእንተ ተዝካሩ እንዘ ይብል ሶበ ትገብርዎ ለዝ ተዝካረ ዚአየ ግበሩ። ወከማሁ ገብረ ዮምኒ ለተዝካረ ዚአየ በእደዊሁ ቅዱሳት። ወእምአመ ተሰቅለ እግዚእከ ወእግዚእየ እስከ ዮም 14 ዓመት ወ3 ወርኅ ወ24 ዕለት ወእምዮም በ3 ዓመት ወ9 አውራኅ አመ 21 ለወርኃ ሰኔ ይመጽእ ወልድየ ምስለ መላእክቲሁ አነሂ እመጽእ ምስሌሁ ውስተ ቤተ ክርስቲያን ዘየሐንጽ ሊተ በሠለስቱ አዕዋድ እለ ይትመሰዋ ከመ ሰምዕ ወውስቴታ ይገብር ወልድየ ቅዳሴ ቁርባን በእደዊሁ ወይሜጥወክሙ ለኵልክሙ አርዳኢሁ ወይከውን በረከትየ ውስተ ውእቱ ቤት እስከ ለዓለም ወያስተርኢ ለኵሉ ዘይመጽእ ኀቤየ። በውእቱ አመ 21 ለወርኃ ሰኔ ወወትረ እስከ ኅልቀተ ዓለም። ወሶበ ሰምዐ ቶማስ እምአፉሃ ለቡርክት ዘንተ ገዐረ በብካይ እንዘ ይብል ወይ ሊተ እስመ ኃጢአትየ ወቀሰኒ እምአኀውየ ቀዳሚ ሶበ ተንሥአ እሙታን ድኅረ ኵሎሙ አስተርአየኒ ወተክሕድክዎሙ ለእለ ርእይዎ እምቅድሜየ። ወበእንተዝ ተሰመይኩ ሕጹጸ ሃይማኖት። ወይእዜኒ ውስተ ክብካበ ሞትኪ ኢተደመርኩ ብዙኀ ተገፋዕኩ እምኀበ ወልድኪ ወባሕቱ እግዚአብሔር ኢይገፍዕ ወኢመነሂ አላ ኃጢአቱ ይገፍዖ ለሰብእ እንዘ ይመስሎ ዘያሠምሮ ለእግዚአብሔር ይገብር ዘይጸልእ እግዚአብሔር። ወበእንተዝ ይከውን ኵሉ ምግባራቲሁ ከንቶ። ወሊተኒ ረከበኒ ዝንቱ ኵሉ በእንተ ኃጢአትየ ከመ እኩን ኅጉለ እምዝንቱ ኵሉ በረከት ዘበግንዘትኪ። መሐየሰኒ መዊት እምእትሐጐል ዘከመዝ እምሀብተ በረከት ዘተገብረ በእደ ወልድኪ። ለምንት ነጸረ ኃጢአትየ ወኢተዘከረ ዘኀደጉ ዘንተ ኵሎ ዓለመ ወዘውስቴቱ በእንተ ስሙ ቅዱስ። ወዘንተ ብሂሎ በከየ ወፈቀደ ይጽድፍ እምላዕለ ደመና ወያህጕል ርእሶ እምብዝኀ ሐዘን። ወሰፍሐት እደዊሃ ድንግል ወአኀዘቶ ወትቤሎ ወሶበ ወድቀ እሞትከ ወትቤሎ ወሶበ ወደቀ እሞትከ በዘኢፈቀደ ወልድየ። ወባሕቱ ኦ ቶማስ ኢትቅብጽ ተስፋ እስመ ቀቢጸ ተስፋ የአኪ እምኵሉ። ኅድግሰ ለከ ለንጹሕ ለኃጥኣንሂ የአክዮሙ ዝንቱ። ወባሕቱ ይደሉ ኢይትመካሕ ጻድቅ በብዝኀ ጽድቁ ወኢይቅብጽ ኃጥእ እምተስፋ ንስሐ በእንተ ኃጢአቱ እስመ መድምም ምግባራቲሁ ለእግዚአብሔር። አላ ኵሉ ዘነፍስ ለያማሕፅን ነፍሶ ኀበ ምሕረቱ ለእግዚአብሔር በትሕትና ህየ ፍኖት እንተ ባቲ አርአየ እግዚአብሔር አድኅኖቶ። አንተኒ ኦ ቶማስ ስማዕ ነገርየ ከመ ይትፈወስ ልብከ እምብዝኀ ባሕረ ሐዘን ዘአስጠመከ። እስመ ለወልድየ የዐምቅ ጥበቡ እምቀላየ ባሕር። እስመ ቀዳሚ ሶበ ተንሥአ እሙታን ድኅረ ኵሎሙ ዘአስተርአየከ አእሚሮ ከመ ትትከሐድ እስመ ተካሕዶትከ ቀዳሚት ወአሚኖትከ ደኃሪት ዐምደ ሃይማኖቶሙ ለክርስቲያን። እስመ ፈድፈደ ጸጋ በላዕሌከ እምአኀዊከ ናሁ እሙንቱ ዘርእይዎ በአዕይንቲሆሙ። አንተሰ ገሰስኮ በኀምስቱ አጻብዒከ። ኢይመውታኬ እሎን አጻብዒከ የማናውያት አመ ትመውት አንተ አላ ይነብራ ሕያዋኒሆን እስከ ዕለተ ትንሣኤ። ወከመዝ ሀለዋ አጻብዒሁ ሕያዋን እስከ ዮም ወይባርካ እንተ ስቁረት እለ መጽኡ ሰብእ ኀበ መቃብሩ። ቅድስት ሀገረ ህንደኬ ወዐቢይ ዐጸደ ወይን በቈለ ኀበ መቃብሩ ለለ ዓመት ይፈሪ ሎሙ። ወይትጋብኡ ክርስቲያን ኀበ መቃብሩ በዕለተ ተዝካረ ሞቱ በስብሐት ወጸሎት። ወአሐዱ አምሳለ ካህን የዐቅብ መቃብሪሁ ወይነሥእ ፍሬ ወይን በበአሐዱ ወይሜጥዎሙ ለሕዝብ በሃይማኖተ ክርስቶስ። ወዘንተ ከመ ቍርባን ይነሥኡ ለለ ዓመት። ፍሬ ወይንሂ ዘይነሥኡ ኢይበዝኅ እምሰብዕ ወሰብዕሂ ዘይትሜጦ በይእቲ ዕለት ኢይበዝኅ እምዝንቱ ፍሬ ወይን ወኢይፈሪ ወኢይሰዊ ዘእንበለ በዕለተ ተዝካሩ። ወውስተ ኵሉ አዕጹቂሁ ወአቍጽሊሁ ጽሑፍ በዕብራይስጥ ዘይብል ቶማስ ሐዋርያሁ ለኢየሱስ ክርስቶስ ወልደ እግዚአብሔር ሕያው እግዚአ ሕያዋን ወሙታን። ወውእተ ቈጽለ ነሢኦሙ ይስዕሙ ወየአትዉ ውስተ አብያቲሆሙ። ወከመዝ ሕጎሙ እስከ ዮም እምአመ አመዝበረ ዲዮቅልጥያኖስ አብያተ ክርስቲያናት ወአልቦ ውስተ ሀገሮሙ ካህን ወኤጲስቆጶስ። ቦ እለ ጸሐፉ በመትሎ ዝንቱ ነገር ብዙኀ ሥርዓተ ኑፋቄ ዘሰብአ ህንደኬ ወዘካልኣን ክርስቲያን። ንሕነሰ ኀደግናሁ እስመ አኮ ዘነኀሥሥ ኪያሆሙ አላ ነኀሥሣ ለዘተኀሠሠነ ወንዜከራ ለዘትዜከረነ። ወእለኒ ያፈቅዱ ኪያሃ ኢይኤድሞሙ ሰሚዐ ካልእ ነገር ወኢይጥዕሞሙ ወይቴክዙ በልቦሙ እንዘ ይብሉ ለምንት ያበውኡ ካልአ ነገረ ማእከለ ነገራ ለጥዕምተ ስም እግዝእትነ ማርያም። ይጥዕምኑ መዓር ምስለ እጕስታር ወየኀብርኑ ጽልመት ምስለ ብርሃን። ወበእንተዝ ኀደግነ ወኢጸሐፍነ ዘጸሐፍዎ ካልኣን ከመ ኢይዘንግዑ ሰማዕያን ዘአስተጋብአቶሙ ወላዲቱ ለመድኅን አሜን። ይቀጥላል። ዕለትም ተነስታለች እያሉ ለሚያስተምሩ አድርሱልኝ። ሁላችሁም ይሄንን እንደሰማችሁ ከሁሉም እንዲዳረስ share፣ like፣ follow እንድትሉ በእግዚአብሔር ስም አሳስባለሁ። ይቆየን።